ສະບາຍດີພີ່ນ້ອງ, ມື້ນີ້ຊິພາມາເລາະເບິ່ງສວນຂອງຫົວໜ້າເນາະ, ເບິ່ງເພິ່ນປູກຫຍັງແດ່. ເກີນ ປູເປັດຫຼິ້ນນ້ຳ ເປັດຫຼິ້ນນ້ຳຄອງ ເພິ່ນແຊວໆຢູ່ບາດນີ້. ເບິ່ງກ່ອນພີ່ນ້ອງເອີຍ ເພິ່ນປັບໃຫ້ໃຫຍ່. ໂອ້ຍ ມ່ວງເຈົ້ານະ ຈັບເສີຍເນາະ ຫັ້ນນະ ເຈົ້າຕົ້ນຊິຫັກແຫຼະ. ໝາກມ່ວງອີ່ຫຍັງນະ ຕົ້ນມັນຊິຫັກແຫຼະ ສີ່ຫ້າໜ່ວຍນະ. ຮະ ວ້າໂທ້ ໝໍນັ້ນເປັນດອກອີກແຫຼະນະ. ໝໍນັ້ນສາມເບາະ ແລະລະດູຝົນນີ້ກຳລັງອັນເປັນດອກໃໝ່ແລ້ວພີ່ນ້ອງ. ອັນນີ້ສາມໜ່ວຍນີ້ ໝາກມ່ວງຫຍັງເບາະ ສາມໜ່ວຍນີ້ ນີ້ນະນີ້. ມະຫາສະໜຸກນະບໍ? ເຂົາໄປກິນແລ້ວ ກິນມີສີ່ໜ່ວຍເຂົ້າໄປ. ມີປາຢູ່ໃນຄອງນີ້. ອີ່ຫຍັງເພິ່ນມາເຮັດອັນໃບໝາກຫຸ່ງ ປາດ ເບິດເລີຍ ໝາກຫຸ່ງເບິດເລີຍ. ປາດ ກິນຈົນເບິດ. ຕົ້ນພ້າວນີ້ຕົ້ນເທົ່າໃດກໍລະບ່າວ? ຊື້ຕົ້ນໃຫຍ່ມາແລ້ວ 400 ກະມີຕົ້ນນ້ອຍຮອງລົງນີ້ກໍບໍ່? ນ້ອຍກໍນ້ອຍເປັນໝາກ ຕິດໝາກນະ. ເຮົາຊິເອົາຕົ້ນໃຫຍ່ແບບນີ້ແຫຼະມາປູກເຮົາກໍນະ ງົບເຂົາບໍ່ຫຼາຍ ຊິໄດ້ຢູ່ຈັກຕົ້ນ ນີ້ກໍຕົ້ນ 400 ປາຍພຸ້ນເດ້ ຕົ້ນໃຫຍ່ນີ້. ຕົ້ນໝາກມ່ວງກໍຢາກໄດ້ບາດນີ້ ພ້າວກໍຢາກໄດ້ ຈັກຊິເອົາໂຕໃດ. ມາເບິ່ງນາລາວກ່ອນ. ອ້າວ ບໍ່ໄດ້ເຫັນໄຮ່ນາເລີຍ ດັນໄປເລີຍ. ງູຫຍັງເດ້ ລວຍໆເຂົ້າໄປເລີຍ. ອໍ ບ່ອນນີ້ບ່ອນຊິເຮັດສວນນະ ເພິ່ນບໍ່ໄດ້ດັນເຮັດໄຮ່ນາ ຄືແບບເປັນເດີ່ນ ເປັນລານ. ປີຊິມາເພິ່ນຊິເຮັດສວນນະ. ເພິ່ນລອງລົດໄຖໃໝ່ເພິ່ນລະ. ເຮົາກໍຍັງບໍ່ທັນສະຕາດເຄື່ອງບໍ່ຊ້ຳນະ. ປາດ ຫົວມັນມີແຕ່ຫົວໃຫຍ່ໆ. ລົດເຮົາກໍບໍ່ທັນສະຕາດເຄື່ອງບໍ່ຊ້ຳ ຈັກຊິເປັນອັນໃດ ຕິດໄດ້ບໍ່. ປູກແລ້ວມັນບໍ່ເຫັນອອກເດ້. ປ້າ ມັນມີແຕ່ຫົວໃຫຍ່ໆ ມັນເນົ່າເນາະ ແມງ. ໂອ້ຍ ງົວເອີຍ. ປູກໄວ້ແຫຼະ ສອງ ສີ່ ຫົກ ແປດ 10 ກວ່າຕົ້ນພຸ້ນ ຕົ້ນມະພ້າວເຈົ້ານະ. ສອງ ສີ່ ຫົກ ແປດ 10 12 ຜູ້ຊື້ມັນ 12 ຕົ້ນນີ້ຕາຍໄປ. ເບິດງົບເທົ່າໃດ 12 ຕົ້ນນະ? 400 ຄູນ 10 ປາ 400 10 ຕົ້ນກໍ 4000 4800. ໂທດວ່າ 4800. ອອກໜໍ່ເລີຍເນາະ. ອັນນີ້ນັ້ນຕົ້ນຫຍັງເບາະ? ຕົ້ນຊົມພູ. ຍັງເສີບໆໄວ້ຊື່ໆເບາະ ມາປູກກັນ. ເດ້ ໜໍ່ໄມ້ກຳລັງອອກໜໍ່ແລ້ວເນາະ ສອງສາມໜໍ່ເລີຍ. ໜໍ່ໄມ້ນີ້ມັນຊິມັກອອກ ຄັນກໍໄດ້ມັກອອກແລ້ວ ອອກຢູ່ຊັ້ນໃດ໋. ຄັນ ມັນໄຂ່ນີ້ນະ ມາປູກມາແນວມັນຄືດອກ. ປູກໄວ້ຫັ້ນນີ້ ບາງເທື່ອເຮົາຢາກໄດ້ໄປປູກ ກໍໄປເອົາອອກ. ເອົ້າ ກໍນີ້ຄືບໍ່ອອກເນາະ ອອກແຕ່ກໍດຽວນະ. ມັນ ກໍນັ້ນກໍອອກແລ້ວ ເຂົາເອົາໄປກິນ. ສອງໜໍ່ບັກໃຫຍ່. ຝົນຕົກຈັ່ງຊີ້ຊິອອກຫຼາຍຢູ່ບໍ່? ຈັກໜ້ອຍກໍສັງລາງເອົາແຫຼະນີ້. ດອກກະຈຽວກຳລັງອອກ. ເອົ້າ ໂຕອອກດອກກໍມີແຫຼະ. ມັນອອກແລ້ວເດ້ ແລ້ວຂຸດເຂົ້າມາໄວ້ນີ້. ເປັດຊິກິນ. ກໍໜໍ່ໄມ້ລະ. ດຽວລົງແລ້ວກໍຊິອ້ອມໄມ້ ແລ້ວກໍຊິຫາຕົ້ນໄມ້ມາປູກ. ທາງຫຼັກກໍໝາກມ່ວງ. ໂອ້ ດອກກະຈຽວ ແມ່ນເຮົາກໍຊິເອົາໝາກມ່ວງ. ຊິໄປອັນວັນທິດເດ ຊິໄປເອົາຕົ້ນໄມ້ນຳບໍ່? ເອົາໄປຊື້ຕົ້ນໄມ້ມາໄວ້ເລີຍ. ແມ່ນລະ ໄດ້ຂຶ້ນ ບໍ່ຄ່ອຍໄດ້ຂຶ້ນເນາະ. ດອກກະຈຽວແລ້ວເນາະ ມັນ ຂະໜາດວ່າຝົນບໍ່ທັນມາເດ້ ຖ້າເບິ່ງຝົນມາດຸໆນີ້ ຄືຊິບົກ ຫົກປານຫຍັງພຸ້ນ. ອັນນີ້ມັນຫົວທຳມະດາເດ້. ຕິດລະ ບໍ່ໄດ້ຍາກຫົດ. ວ້າຍ ຄັນຝົນມາແນວນີ້ສະບາຍໆເລີຍ. ປ່ອຍໄປເລີຍ ໄປເລີຍ ສ່ຳຊິລາມ. ອໍ ແມ່ນມັນຂາດນ້ຳ. ຊຸມນີ້ມັນຫົດຍາມແລ້ງ ຂາດນ້ຳແລ້ວມັນຕາຍ. ຊິໄດ້ກິນຢູ່ບໍ່ເຫັດເຟືອງ? ເອົາເສື້ອມາຖົມມັນອີກບໍ່? ໂອ້ຍ ເປັນຂາດ 400 ຫາຍໄປໃນພິບຕາອີກແລ້ວ. 800 ວ່າໄດ້ສອງຕົ້ນ. ໂອ້ ມັນມີແນວເຈາະ. ແມ່ນອີ່ຫຼີ ຮຽບຮ້ອຍ. ເຈາະຮາກ. ງອກ ລົງງອກ. ຈ້າງມາຊື້ມາປູກໃໝ່. ມັນກໍຕ້ອງມີຕາຍບ້າງແຫຼະເນາະ. ປູກງາມໆ ແຖວງາມໆ. ມັນບໍ່ໄດ້ບໍ່ຄະນິນ. ໂອ້ຍ ລູກມັນເຕັມໜອງເຮົາເລີຍດຽວນີ້ນະ. ຍັງມາຂ້ຽວກະດອກປານິນ ນີ້ອອກໂພດອອກໂພ ເຕັມໜອງເຮົາແຫຼະລູກມັນນະ. ແລ້ວຊິມາປູກເປັນແຖວບໍ່ບາດນີ້? ຄ່ອຍປູກໄປ. ແລະຄັນນະຊິປູກຕົ້ນຫຍັງ? ແລ້ວຕົ້ນຍາງມາປູກ. ຍາງນາເດ້. ເກັບເຫັດອັນລະໂງກ ເກັບເຫັດລະໂງກນະ. 3 ປີມັນກໍໃຫຍ່ ເປັນຍາງ. ກະຊິເຮັດຕໍ່ນີ້ບໍ່ ຮົ້ວ ຫຼືວ່າຊິຕໍ່ພຸ້ນ? ພຸ້ນບໍ່? ອາດຈະໃຫ້ງົວຄວາຍລົງກິນນ້ຳເລີຍ. ແມ່ນນັ້ນແຫຼະ ເຮັດໄປນີ້ແຫຼະ. ຕອບແບບຊິເຮັດໄປນີ້ແຫຼະ. ອ້ອມໄປຫັ້ນແຫຼະ ເອົາມາຮອດແຕ່ແຈຫັ້ນນະ ຕອນນັ້ນກໍປາບເລີຍ ເປັນເສົາອັນນັ້ນ. ປິດຕາໜ່າງເລີຍ ເປັນຕາໜ່າງປິດເອົາ. ເພາະວ່າຕາໜ່າງກໍບໍ່ໄດ້ແພງປານໃດ ທຳມະດາຢູ່. ຮຽບຮ້ອຍເນາະ ຕໍ່ໄປກໍຊິມີແຕ່ຕົ້ນມ່ວງແລ້ວບາດນີ້ ຕົ້ນຍາງແລ້ວບາດນີ້ ຕົ້ນກ້ວຍອີກແລ້ວບາດນີ້. ເຮົາກໍວ່າຊິລົງປູກຕົ້ນກ້ວຍຢູ່ ມື້ນີ້ຝົນຕົກລິນພໍດີ. ລໍເບິ່ງອີກ 2-3 ປີຂ້າງໜ້າພີ່ນ້ອງເອີຍ. 3 ປີ 3 ປີເປັນປ່າແລ້ວແຫຼະນີ້ ມັນກໍຊິເປັນຕາຢູ່ແລ້ວບາດນີ້. ຢາກກໍໄປຫາເລາະເກັບກິນ. ມີເງິນຊື້ເບ້ຍໄມ້ກໍໄປຫາຂຸດໄມ້ປີ້ວໃຫ້ມັນມາປູກ ໃຫ້ມັນເປັນປ່າ ໃຫ້ມັນເປັນປ່າບໍ? ເບ້ຍໄມ້ກໍບໍ່ແມ່ນວ່າຖືກໆເດີພີ່ນ້ອງເອີຍ. ຕົ້ນໝາກມ່ວງນະ ຕົ້ນເທົ່າໃດ? ຕົ້ນຊິໃຫຍ່ໆນີ້ນະ. ແພງເນາະ. ຕົ້ນໝາກມ່ວງກໍຍັງແພງບໍ? ມັນບໍ່ໄດ້ຂາຍຖືກເດີ. ໂອ້ ມີຂອບແຕ່ສະໜັ່ນໄວ້. ໂອ້ ກູຊິເອົາໝາກແຕງມາອັນ ຄັກປານຫຍັງລະ. ຢ່າ ແມ່ນປ້າບໍ່ເບິ່ງລູກ ມັນແຊ່ນ້ຳແລ້ວບໍ່ເປັນຕາກິນດອກ ເສຍເບິດ. ແມ່ໃຫຍ່ສອນເອີຍ ມາເບິ່ງດູຜົນງານເຈົ້ານີ້ ຂຸດມັນນີ້ມີແຕ່ຫອມແກ້ມກັນໂລດບໍ່ເຫັນ. ອຸ້ຍ ຫົວມັນ ຄືວ່າແຫຼະ ໂລກສີຊົມພູກຳລັງອັນນັ້ນ ລາວ ແຮງ ມາແຮງ ມາແຮງຂະໜາດ ແມ່ໃຫຍ່ສອນ. ນີ້ເພິ່ນນ້ຳຢູ່ ບ້ານຂາຍຕົວນີ້. ອໍ ກໍຊິໄດ້ເນັ່ງຕາຂ່າຍແລ້ວນີ້ເນາະ ເນັ່ງອັນກັນໄກ່ແລ້ວນີ້. ຊິຊື້ໃໝ່ແລ້ວ ຈັກມັນໄປໃສເບິດແລ້ວ ຂາດເບິດເລີຍເດ້. ເບິດເລີຍ. ເຮັດຫຍັງກັນ ເຮັດສວນ ບໍ່ໄດ້ໃຊ້ດອກໂຕເກົ່ານະພີ່ນ້ອງ ໃຊ້ໃໝ່ໄປເລື້ອຍໆ ບາດດຽວຄືຈົບ. ໂອ້ຍ ເສຍດາຍຕົວບັກຫຸ່ງເດ້ ຜົນງານຄວາຍ. ມັນບຸກໄປຈົນວ່າມັນຢຽບນະ ທໍ່ນະ ມັນຢຽບທໍ່ແຕກເບິດບໍ່? ແມ່ນ ນີ້ເຂດນີ້ແຖວນີ້ ໂອ້ ມັນບຸກກິນຫຍ້າ. ແຕກເບິດ ແລະປ້ຳນ້ຳນະ ຕາຍດຽວນີ້ ນ້ຳບໍ່ຂຶ້ນ. ໄດ້ຈຸ່ມຢູ່ພື້ນຜູ້ຕາຍນະ. ແລ້ວເຂົາລະວ່າຊິເຮັດແທ່ງນ້ຳ ແທ່ງປູນ ແທ່ງໃຫຍ່ໆນະ. ເປີດນ້ຳເພິ່ນໄວ້. ຈັກຊິເບິດເທົ່າໃດເນາະ ງົບແທ່ງປູນນີ້. ເຮົາກໍວ່າຢາກເຮັດຢູ່ແທ່ງປູນ ດຶງ ໃສ່ຕົ້ນໄມ້ເດ້ ດຶງນ້ຳຂຶ້ນ ແລ້ວກໍເອົາສາຍນ້ຳຢົດມາໃສ່ບາດນີ້. ຕໍ່ໄປເພິ່ນຊິໄດ້ໃຊ້ສາຍນ້ຳຢົດ. ເຮົາກໍບໍ່ຈຳເປັນຕ້ອງໄປຫົດ ເພາະມັນເມື່ອຍ ມັນກໍແລ່ນຢູ່ຫັ້ນຂອງມັນ ໃສ່ແຕ່ປຸຍ ໃສ່ຝຸ່ນໃຫ້ມັນແລ້ວກໍແລ້ວ. ຖ້າບໍ່ເອົາຄັນຂຶ້ນໄປແລ້ວ ແລ້ວນ້ຳມັນໄຫຼ ບໍ່ໄດ້ແຫຼະ. ຄັນຍົກຂຶ້ນສ່ຳນີ້ກໍຍັງຢາກເຂົ້າຢູ່ເດ້ນີ້ກໍໄດ້. ມັນຢາກໂລດ ມັນມາແຮງ ມັນໂລດ. ໄປພຸ້ນເລີຍ. ພໍ້ກັນໃໝ່ພີ່ນ້ອງ ຂອບຄຸນຫຼາຍທີ່ເຂົ້າມາຮັບຊົມ.